ཆོ་ལོ་རྒྱ་ལང་ཧེ་ལ་ཉི་ལི་མ་ལ་ན་ལམ་རྒྱ་ལེ། ཏུ་ལུས་པོ་ལ་ར་ལི་ལི་ཡི་བོ་ཞ་ལ་ཡོ་ག་དུ། ཏོ་ཧེ་ལ་སེ་ལེ་རྒྱ་ནང་ཧེ་ལ་ཐོ་ལོ་ར་གུན་བ་ལང་བུ་རེ་ཀ་ཞ་ལང་སེ་ད་རུ་ངང་རུ་ལུ་ཞི་གང་རི། ཏོ་ཧེ་ལ་སེ་ལེ་རྒྱ་ནང་ཧེ་ལ་ཐོ་ལོ་ར་གུན་བ་ལང་བུ་རེ་ཀ་ཞ་ལང་སེ་ད་རུ་ངང་རུ་ལུ་ཞི་གང་རི། ད་རྒྱལ་པོ་ཙོག་ནེ་ཕེབས་ས་ནེ་མ་ནེ་ཆིབས་རག་མང་པོ་ན་མཉམ་པོ་ཕེབས་ཆེན་ནེ། ལ་རྒྱ་ལ་ལ་མོ་ར་ཉེ་ལེ་རང་ངེ་ཏུ་ལུས་པོ་ལ་ར་ཨ། ཏེ་ནེ་ཨ་མ་རྒྱ་མེ་མོལ་དུག་ཡ་ཙི་ནོ་མོ་ཨ་མ་ཕྲུ་གུ་ཚང་མ་ཁམས་བཟང་དུག་ས་མོལ་དུག་མུ་ཏིག་ཆ་ལ་ཐེ་ན་ད་ད་མི་དུག་ལེ། ད་མ་སུར་ན་ཡོང་དུག་ལེ། ཏེ་ནེ་ཏུང་རྒྱ་ལིང་ཡོང་དུག་ལེ། ཕེབས་སུ་ལ་རྒྱལ་པོ་ཨ་ལེ། ཏེ་ཟ་ནེ་ད་འོ་ཏེ་ཨི་ཟུག་གི་ལར་ང་ང་ཏི་ཨིན་ན་ལེ་ནེ་ཡོད་ཀྱག་ལེ། ཏེ་ནེ་ཡང་ང་མ་ནེ་ཡ་ཕེང་ནེ་ཆུ་སྒོ་ནེ་ཁྱོང་དུག་ལེ། ཆུ་སྒོ་པ་ཁྱོང་དུག་མ་ནེ་རྒྱལ་པོའི་ངན་མ་ཡ་ཨ་ངོ་ནེ་ཁྱོངས་ཀ་ནེ་ཨིན་ནོག་ལོ་ལེ། ཨ་ངོ་ནེ་ཁྱོངས་ཏེ་ས་ཀྱད་སལ་ཏེ་ཏེ་ཀ་ཙུགས་ཀྱག་ལོ་ལེ། ཕེང་ང་ལེ། ཏེ་ནེ་ཉེ་རང་ལེ་ད་མན་ཡང་འདབ་ལི་གུན་ནང་ཉེ་རང་ལེ་ཨི་ཨ་ཟུག་ཅོག་ན་ཡང་སྐག་ཇུ། སྐར་རྡོ་གིལ་གི་ཅོག་ན་འདབ་ལི་ཟེར་དུག་པ་ཨིན་ཅེས་པོ། ཨི་ཚང་མ་ཉེ་རང་ལེ་འུར་དི་སྐད་ཨིན་ནོག་པ་ལེ། ད་མ་མ་ད་མ་ལུ་ཟེར་ཏེ་ཁ་ཆུལ་གུན་ལ་ཉེ་རང་ལེ་ད་མ་ལུ་པ་ཟེར་ཏེ་ཁོ་རང་རིགས་ཤིག་ཡོད་ཀྱག་ཇུ་ད་མ་རྡུང་ཁན་ནི་ལེ། ཡ་ཉེ་རང་ལེ་ང་ཏང་འདབ་ལི་ཟེར་ནོག་ཨི་རན་ནི་སྐད་དི་ཀ་འདབ་ལི། སུར་ན་ཡི་འུར་དུ་སྤེ་ར་ནོག་ཇུ། ང་ཏང་ཧ་རི་བང་ཟེར་ནོག་སུར་ན་ཟེར་ནོག་ཇུ། འོ་ཡོང་མོ་གོ་ལི་དུས་ལ་ང་ཏང་སྐར་རྡོ་གིལ་གི་ལ་ལེབ་ཀག་པ་ཇུ། ཅི་ཟེར་ན་སྐར་རྡོའི་རྒྱ་མོ་ཞིག་ཨིན་ན་ཨ་ནང་རྒྱ་མོ་ཞིག་ཁྱོངས་པིན་ཅིག་ཅིག་ཉེ་རང་ལེ་མོ་གོ་ལི་ནང་ཁྱེར་ཏེ་ཡོང་ཅུག་པོ་བག་མ་ལེ། ཏེ་ནེ་ཁོའི་ཕྲུ་གུ་མང་པོ་ཉེ་རང་ལེ་སྐར་རྡོ་ཨ་ཡངས་ལ་བ་ཁྱོང་དུག་ག་ཇུ། འོ་ད་ཏེ་ཡངས་པ་སོང་མ་ན་ཏེ་ད་མན་སུར་ན་ཨི་ཚང་མའི་འབྲེལ་བའང་མོ་གོལ་ན་ཉམ་པོ་མ་ཉེ་མོ་ཏེ་ནོག་ཇུ། ང་ཨི་ཅི་ག་ནི་མཇལ་ཏེ་ནོག་ལེ། ཅི་ལེ་འཇིགས་མེད་དགྲ་འདུལ་ཡབ། ཏེ་བོའི་མེ་མེ་མཇལ་པིན་ལེ། མདོས་མོ་ཆེ་རྒྱལ་པོ། ཏེ་ནེ་ཐོར་ཅོག་བསྣམས་ཏེ་ཡང་སྐུ་དྲག་ཚང་མ་ནང་ཆིབས་རག་མ་ནེ། ཏེ་ནེ་ཧི་མི་སེ་ཕྱག་བཟོ་སྐྱོད་དུག་པ། ཨི་ཟུག་གི་རྟ་ལིང་ཤག་བཏང་སྟེ་ཞི་ལི་ལི་ཁྲོ་ལོ་ལོ་ཟེར་རིན་དང་། རྒྱལ་པོ་ཞབས་ཕྱི་ལེ། ཏེ་ནེ་ཨ་རུ་ཅི་ག་ཅོ་རུག་ལེ་གཏོར་མ་འཕང་ས་ཐག་པ་སྐྱོད་དུག་ཏེ་ནེ་ང་ཞ་བ་ཟར་རོག་གེ་ཀ་ཕྱག་ཕུལ་ལ་དུག་ཅེན་ལེ། ཨིན་ན་ཏེ་རུ་སུ་མུན་དི་ཀ་བཏང་དུག་ལེ་ཤོ་ལི་ཇ། ཏེ་ཟ་ནེ་སྐུ་དྲག་ཀུན་ཀོ་ན་བཟའ་དམར་པོ་བསྣམས་དུག་ཡ་ལེ། ང་ཏང་དམར་པོ་བསྣམས་ཤེས་མན་ལོ་ལེ། ཏེ་ནེ་ཨི་ཏི་བི་ཡང་ཅི་ཀན་མ་ལ། འོ་ཏེ་ཏི་བི་བོ་ཨ་བ་བློན་པོ་བསྣམས་དུག་ཡ་ལེ། ལེ་བློན་པོའི་རྩེས་པོ་ནི་མ་ནེ་དྲག་པོ་ཅོ་རུག་ཡ་ལེ། ཁ་བཏགས་ཆེན་མོའང་ཁྱོང་དུག་མ་ནེ་ཟུག་ཨ་བ་བློན་པོ་དྲག་པོ་ནོག་ཟེར་དུག་ལེ། ལེ་བློན་པོ་ལེ། ཏེ་ནེ་སོང་སྟེ་བློན་པོའི་ཁེ་ཏོག་ག་ཟེར་རུག་ནོ་ནོ་ཐན་ལ་མུན་དི་ག། ཏེ་ནེ་གཞི་རྒྱ་ག་ཡང་གྲོང་པ་ཁ་ཅིག་ག་ཆ་རུག་ལེ། བྱ་བ་གཞུང་བཙོང་སྐྱོད་དུག་ལོབ་ཅག་ནོག་ལོ་ལེ། ཏེ་ནེ་ལ་དྭགས་ལོབ་ཅག་ནོག་ལོ། ཁོ་ཞའོ་ནེ་ཀ་ཆ་རུག་ཀ་ལོ་ནེ་ཀ་ཧྲང་ང་རེ་ཀ་ལེ། ཏེ་ནེ་འོ་ཏེ་ཚང་མའི་ཀ་རྩེ་རེ་གསུམ་གསུམ་བཏང་དུག་ཚང་མས་ཁ་བཏགས་རིགས་སྐར་ཏེ་ནང་ཀིར་མོ་རེ་རེ་གཉིས་གཉིས་ཤིག་སལ་ཏེ་དུག་ལེ། ཏེ་ནེ་བྱ་བ་གཞུང་བཙོང་ངེ་ཨིན་ནོག་ཟེར་རིན་དང་ཅ་པག་པུ་བཏང་དུག་ལེ། ཤོན་ཟེར་ཁན་གུན། ཡ་ལེ་ཤོན་གྲོལ་ཞུ་ཁན་གུན། ཨ་ལི་ལོ་མ་ཟེར་ཁན་གུན། ཏེ་ནེ་ལྷ་རྔ་ཟེར་ཁན་གུན། ལྷུ་རྔ་ཟེར་ཁན་གུན། རྒྱལ་པོ་ཅིག་ཅིག་ཁ་རེ་ཀ་མ་དུག་ག་ཡུལ་ཚང་མའི་ནང་ཏེ་ནེ་རྟེན་འབྲེལ་ལི་ཁྱད་ལ་གོ་སེ་གོ་སེ་གོ་སེ་སོང་ཀག་ཇུ། ཚེ་དབང་རབ་བརྟན་དཔལ་འབྱོར་ཚེ་རིང་དབང་མོ་ཚེ་དབྱངས་མཚོ་ལྷ་སྒྲོལ་མ་ལྷ་འཛོམས་མུ་ཏིག་རམ་ཕུན་ཚོགས་རབ་རྒྱས་འཇིགས་མེད་རྣམ་རྒྱལ་བསོད་ནམས་སྟོབས་ལྡན་ང་རང་ནི་གསུམ་དྲུག་དགུ་12་མི་རབས་12་སོང་ཡོད་རོགས། འདི་སྐུ་གདུང་པོ་ལ་མི་རབས་12། ཀྱང་མགོ་སྟོང་ང་མགོ་རྡོག་ཨ། ཚེ་དབྱངས་རབ་བརྟན་ལོ་18་དེ་ལོ་སྦལ་ཏི་ཡུལ་ལ་དམག་དཔོན་ལ་སྐྱོད་པིན། ནེ་སྦལ་ཏི་100་སད་པིན་ཙུག། སྦལ་ཏི་100་ཟུམ་སེ་རྒྱལ་པོ་བཀྲ་ཤིས་རྣམ་རྒྱལ་ལ་ཁྱོང་ང་ཟ་སྤིན་ཙུག་ཡུལ་ལ། ནེ་རྒྱལ་པོས་མོལ་སྤིན་ཙུག་ད་ཉེ་རང་མ་ན་རྩལ་ཅན་ཁྱུད་ཅན་མ་ངད་ཅན་དྲག་པོ་སྐྱོད། ད་ཉེ་རང་མཁར་གཟིམ་ཁང་གཉིས་ཀ་ལྟ་སྟེ་ང་ལི་ཡ་སྐྱོད་དེ་མོལ་སྤིན་ཙུག། ནེ་ཡུལ་པ་ལུ་པིན་ཏེ་མུལ་བེ་རྒྱལ་ཚ་མུལ་བེ་སྐུང་ཀ་ལ་སེར་མདོག་ཡུམ་མདོག་ཆ་ཚེ་ཡ་ཅང་ཐུག་མེད་ཅང་པི་ཀི་མེད། ར་གི་དཔོན་པོ་ཡུ་མེ་གོ་ཤོག། ཚེ་དབྱངས་རབ་བརྟན་ཤིན་པེ་ཁག་ནོན་མོལ་ལེན་ཙིག། ཡུལ་པ་ལུ་པིན་སྤིན་ཙུག་མ་ན་རྒྱལ་བ་སོང་མ་ནེ་མཁར་པོ་འདི་ཀ་ཕབ་སེ་ན་ཐོག་ཚད་12་ཡོད་པའི་རོགས་འདི་ཀ་རེ། དེ་ནེ་མང་ཆེ་ནི་འོ་ད་འོ་དེ་རྒྱལ་པོ་ལ་བསྟོད་པ་བླ་མ་བསྟོད་པ་མཁར་ལ་བསྟོད་པ་ཡུལ་ལ་བསྟོད་པ་དེ་ནེ་ཆང་ང་བསྟོད་པ་ཡ་དེ་ན་ཙོགས་ལ་ཉེ་རང་ལ་རྒྱལ་མོ་ང་བསྟོད་པ། མདང་ལུ་ན། ཡོང་ད་མེ་ད་ང་དོ། ཉེ་རང་བསྟོད་པ་ལོག་པ་ས་ལ། ཨོ་ཉི། ཉི་ལུ་དང་ཁྱོ་མ་ཁྱོང་ཁོང་མི་འདི། ད་ཡིན་ནོག་པ། སྐད་ཡོང་ད་མི་འདང་ཉེ་རེ་ཚང་མ་ལ་ཡ། ཉེ་རང་ས་ལང་ད་རེ་ལེ་ཡ། ཡང་ཅི་ཡང་མེད། ཁོ་རང་བསྟོད་པ། ནེ་ལར་གོ་ལོ་བོང་སྤོ་ན་ནོ་མེ་སེར་ཡང་ཙེ་ཡོ་ལེ་ད་ར་ལོ་ནོ་ལོ་མེ་ཧུའི་རྒྱལ་ཅང་ཡོ་ནེ་ལ་ཧྲ་ལ་ལོ་ན་ཟོ། བེ་ཡི་རྒྱལ་ཅང་ཡོ་ངེ་རྒྱ་ཡ་ལ་ཁོ་རང་ལེ་ཡ་ཟེ་ལ་ཁོ་མེ་ཧྲ་ལ་ལོ་ན་རེ་མོ་ཡ་ཟེ་ལ་ཁོ་ལེ་རྒྱ་ཡོང་ལ་ཅོ་ག་ལེ་ཡོང་ཟེ་ལ་ལེ་རྒྱ་དུན་ལ་སུ་ས་ལེ་དུན་ཟེ་ལ་སུ་སྐྱབས་ན་ཀོ་ལོན་ཅོ་ག་ཏ་སེ་སེ་ཕྱག་གསུམ་རིག་ཕུ། འདི་ལུ་ང་ཏི་ང་ཏང་ང་ཁྱོང་མི་ཅོ་ལུ་ཟེར་ཁན་པོ་ཨིན་ཙུག་པ་ལེ་ཡ། ད་མ་ན་རྒྱལ་པོ་རྒྱལ་མོ་ང་ཁྱོང་ཅ་ཟེར་ལུ་ཟེར་བ་ཙོགས་སོ། དྲག་ཤོས་མ་དག་ཟེར་ཨིན་ཙུག་པ་ཡ་ལེ། ད་དྲག་ཤོས་མ་ཆེན་མོའི་ཟ་ཨིན་ཙུག་པ། ད་དྲག་ཤོས་ཟེར་དྲག་ཤོས་པི་ཟ་ཁོང་ཨིན་ཙུག་དྲག་ཤོས་པི་ཟ། ང་ཞའི་ཨ་ཕི་ཀེ་ང་ཅི་ཟེར་བཟོ་ལ་ཨི་ཟུག་ཞིག་འདུག་ཡ་ལེ། ཨ་ཟུག་དང་མ་ཤོན་ལུ་དང་མ་འདི་ན་ཨ་ཕི་ཆ་ལི་ཡ་ལུང་བཏགས་སེ་ཆ་ལི་ཆུང་ཅིག་ཡོད་ཀྱག་ལེ། དེ་ལ་ལུང་བཏགས་སེ་དེ་ནས་ལེས་ཀྱག་སེ་ཀ་ འོ་དེ་རྩེས་དང་མ་སོང་མི་ཨིན་ཟེར་འདུག་ཡ་ལེ། ང་ཅི་ཁམས་པ་ན་ད་ཨིན་ན་ཨ་ཟུག་ཨིན་ན་ན་ལེ་དྲག་ཤོས་སི་ནང་ན། ཨ་བསོད་ནམས་ལེ། ཧ་ལོ། ཇུ་ལེ། ཨ་ལེ། ཇུ་ལེ། ཨོ་ཇུ་ལེ་སར། ཇུ་ལེ་ཇུ་ལེ། ཨེ་ནེ་ཉེ་རང་ཨ་ན་བྱམས་པ་ན་ཕོན་ཆེ་འདུག་ཡ་ལེ། ཡ་ལེ། ནེ་བུ་ཚ་མོན་ཚང་མ་མ་ན་ག་ན་མེད། ཨ་ཁ་སྐྱོན་ག་ན་མེད་ཉེ་རང་། ཡ་ཡ། ཅིང་པ་ན་དེ་ནེ་ཨ་ཆ་ཁོང་ཤིང་ལོན་པ་སྐྱོད་པིན་ཚུ་ལམ་སྐྱོད་པིན། ཁོང་དང་སྐྱོད་པིན། ཀ་ས། ཀ་ས་ལེ་ཀ་ས་ཁོང་ཨི་རུ་ང་དང་མེ་ཏོག་ལྷ་མོའི་ཨ་ཟུག་ཀྱང་ཤུ་ཊིང་ཙོགས་ཤིག་ཀྱང་ད་དེ་རིང་སྤང་གང་ནོག་པ། སྤང་གང་ཀ་ས། དེ་ཙ་ན་སེ་སྔན་མེ་སྤང་གང་ད་དེ་རིང་ན་མ་ན་ལ་སི་འཇུག་གི་ནོག་ཡ། ལྟད་མོ་ཚང་མའི་འཇུག་ད་ཧ་སྟེ་ལྷ་མོ་ཟེར་རན་ཚེ་ཞིང་ཧ་སྟང་ཚ་མ་ནེ་མེད་ཀྱག་ཀ་ས། དེ་ནེ་དེ་རིང་ད་ལ་ཞུ་བའི་ཤོ་ནི་ཤོ་ལྷུ་བཏང་དགོས་ས་ལེ། མགོ་མེ་ཀ་མེ་ཏོག་ལྟད་མོ་ཁྱེན་ཏང་ཨུ་སྟད་པ་ལ་ཟེར་དེ་ཁྱེན་ཏེ་ཁྱོང་ཚ་ལ། འོ་ད་མེ་ཏོག་ལྟད་མོ་ན་མ་ན་ད་བན་ཅི་ན་ཕན་ལ་རྒྱ་ཚང་རབ་ས་ནི་དུས་ན་ཕན་ལ་མེ་ཏོག་ལྟད་མོ་དག་འདུག་དག་འདི་ང་དང་ཡུལ་ལ་བབ་ཅི་ན་ཕན་ལ་མེ་ཏོག་ལྟད་མོ་ཚུགས་པའི་ནི་ཡ་ལེ། མེ་ཏོག་ལྟད་མོ་མ་ན་ད་ཡུལ་པའི་ཕྱོགས་ན་སུ་དགོ་པ་མེ་འབར་དགོ་པ་ད་དག་ཚང་མ་ཡུལ་པ་ཐུ་ནེ་ད་དག་ཚང་ང་དགོ་པ་ཅོས་ཏེ་ལེ་དགོ་པ་ཅོས་ཏེ་ནེ་དགོ་པ། མེ་འབར་གསུམ་ཡོད། དགོ་པ་གཅིག་གཅིག་ཆ་ན་བཞི་ང་རང་ན་ལྔ། ནེ་ང་ཏི་ཚང་མ་མེ་འབར་སང་ཀ་ཁ་སྐོ་བཏང་སེ་ཡུལ་ལ་མེ་འབར་སང་ཀ་ནང་དགོ་པ་ང་རང་སང་ཀ་ན་ནེ་ཡུལ་ལི་ཅི་ཐི་རེམ་པ་ཚང་མ་ཆོ་ཆ། དེ་ཙ་ན་ང་ཅག་ལྷ་སྐྱོད་ཅན། ད་ལོ་གཉིས་གསུམ་བཞི་སོང་ལྷ་མ་སྐྱོད་པ། ལྷ་སྐྱོད་ཙ་ན་མ་ན་དྲག་པོ་ནང་ངེ་ཟབ་མེད་མཁན་ལེ་ཞིག་ཅིག་ག་མ་ན་ང་ཅན་རོད་པིན། ལག་ད་ང་ཐ་སྒང་ན་ཕན་ལ་ལྔ་པའི་25འི་ཡང་སྔོ་ལ་ཅོ་ཅན། ཡུལ་པ་འདུས་སེ་ཡང་མེ་འབར་ཚང་མ་སྒོ་པ་སྐུ་སྟབས་ཅ་ཚང་མ་མེ་ཏོག་ཁུར་ཅིག་ཡང་མ་ན་རྡེ་མོ་ཅོས་སེ་སྣན་མེ་ལྕགས་བཏང་སེ་བུ་ཚ་བུ་མོ་ཚང་མ་ཡོང་ཟེར་རེ་མ་ན་40 50་མེ་ཏོག་ཁུར་མཁན་ནེ་དེ་ཀ་སྒོ་པ་མེ་འབར་སྒོ་པ་ནེ་ཡུལ་མི་ཚང་མ་ནེ་ཐ་སྒང་ང་མགྲོན་ཡོང་ཅན་ལེ་ཁོང་ཨ་མ་ན་དོན་ཐང་མེ་ཏོག་ཁུར་མཁན་ཚང་མ་ནེ་མོན་འདྲ་མན་ཚང་མ་དེ་ཀ་ཁྱེར་རེ་ཡུལ་པ་མཉམ་པོ་སོང་སེ་དེ་ཀ་ན་མེ་ཏོག་ཁུར་རེ་ཡོང་ཅན། མི་མང་ཚང་མ་མེ་ཏོག་པ་ལྟད་མོ་པ་དེ་ཚང་མ་སོང་སེ་དེ་ཀ་ནེ་རྒྱལ་བ་བྱམས་པ་མེ་ཏོག་ཕུལ་ཅན། ནེ་ཉི་མ་དེ་ཀ་རྩེས་དང་གླུ་དང་འདུག་ཅན་སྐུ་མདུན་ཁྱེར་ཡ་དེ་ཀ་ན་དེ་རིང་ཡང་ད་དེ་མ་ན་ཚེ་རིང་དང་ཚེ་ཕི་ཏོག་ག་ན་ནེ་ཤོན་ལུ་ཟེར་རིན་དང་ཅན། སྣན་མེ་ཁྲིན་པོ་ད་མ་ན་མ་ཅག་པ། ལ་སེ་སྐོར་ལམ་ཕྲ་མོ་ཤོན་ལུ་ཡིན་ནོག་ཡ་ལེ། དེ་ན་ལེ་ག་སྟོད་པ་ཡིན་ནོག་ལེ། ང་ཚང་ལག་ལ་གང་པོ་ལེ་ཁ་ལ། ལོ་གསར་དགུན་ལ་རྩེ་ཅེས་འདུག་ཅེས་མི་འདུག་གོ་ཏེ། གཞུང་འབྲེལ་ཞིག་ནི་སལ་འདུག་ཡ་ལེ། གཞུང་འབྲེལ་ཞིག་ག་ཡང་ཁ་ཐོག་ཆེན་མོའི་ངོས་སེ་ཁེ་ཐོག་པ། ཐེག་ཆེན་འདི་འདུག་ནང་ཆེན་མོ་ཞིག་འདུག་ལེ། གཞུང་འབྲེལ་ལེ། མོ་ཀ་སྤེ་ན་གཞུང་འབྲེལ་ལེ་ཨ་ཀ་ནམ་གང་ཇ་ཚོགས་ཏེ་མ་ནི་ཀ་ནི་ཀ་རུ་གོ་ལ་མ་ནོག་ཡ། སྐྱོད་ང་དང་སོ་མོ་ཁན་བོ། ཨ་ཅག་སྐྱོད་ང་མེད་ཁན་བོའི་ཀ་ཕོ་ཁན་བོ། ཨ་ཅག་ད་ཨི་བོ་ཉེ་རང་ང་རི་ཧི་སབ་ན་ག་ལེ་ཡ་ལེ། ང་ཏག་རི་བན་ཉེ་རང་ད་ལོ་40་སོང་ལེ། ལོ་5་ཞིག་ནི་ཕར་ལ་ཉེ་རང་ཨི་བོ་སྐྱོད་ང་དིང་ཅེས་པོ་ཡང་སོང་ཡ་ལེ། ཏེ་སང་ང་ལ་ཨི་ཤེས་ནོག་ཉེ་རང་ལེ། མ་དྲག་པོ་ནོག། ཏེ་རྒྱལ་བ་འོག་གསུམ་པའི་ཨུ་སྟད་པོ་རྒྱལ་བ་འོག་གསུམ་པའི་ཨུ་སྟད་ཡ་ནི་གི་ཁག་ཁུར་ཆེན་མོ་དམ་ཆེན་བཏང་ཁན་ང་ཞའི་ཨ་བ་ལེ་འདུག་ཡ་ལེ། ང་ཞའི་ཨ་བ། ཡ་ནི་གི་ང་ཞའི་ཨ་བའི་ཨ་བའང་ཏེ་ཡུལ་བོ་མན་ཟེར་ཡ་ལེ། ཡུལ་བོ་ཁོ་རང་སྔན་མ་མེ་མེ་ནག་པོ་ཟེར་ཁན་ཅིག་ཡ་ལེ། མེ་མེ་ཏེ་མེ་མེ་བ་ནག་པོ་ནག་པོ་ཟེར་འདུག་མེ་མེ་ནག་པོ། ཏེ་མེ་མེ་བ་ང་ཞའི་ཨ་བའི་ཡ་ཏོ་རྒྱལ་ལ་བྱོན་ཡང་ཨ་བ་ཡ་ཏོ་ཤ་འགྲུལ་ལ་ཀྱག་ཏེ་ན་ད་མ་ནི་ལེན་ལ་འགྲུལ་ཅེས་ཨ་བ་ཡང་ཐད་པོ་པོ་སོང་ནེ། མེ་མེ་གྲོང་ཁྱི་གྲོང་ཁྱི་ཟེར་ཁ་ཆེ་མེ་ན་ཡུལ་བོ་ཨ་བ་ཏད་དེ་སོང་འདུག། ང་ཞའི་ཨ་བའང་ཏེ་ན་མེ་མེ་ཟེར་བཏང་ཁན་ནི་དྲི་སྣུམ་ཙོགས་ཤིག་ག་ཡུལ་བོ་ཧྲ་བིན་ཞབས་ཕྱི་ཞུན་ཏེ་ན་ལ་ལུ་ཡ་གྲོང་པ་ཏེ་ཚང་མ་ཞབས་ཕྱི་ཞུན་ཞུན་ཡང་དང་ཆེ་བི་ས་ལ་བེ་དང་ལ་ང་ནང་ཏེ་ན་ཨ་བའི་ང་ཏད་ཟེར་ནེ་ཨ་བ་ཡུལ་པ་ཚང་མའང་ཐད་དེ་ཁ་བཏགས་བཀབ་སྟེ་དལ་མི་ཕ་ན་ཡེ་ཤེས་འགྲུལ་ཅེས་ཡིན་ཡིན་ཡང་རྒྱལ་བ་འོག་གསུམ་ད་མན་ཟེར་ཡང་རྒྱལ་རབས་སི་ན་150་སལ་ཆ་ཁན་ནི་ད་མན་ཡ་ལེ། ཏེ་ད་མན་བེ་ག་ཅིག་པེ་ག་རྒྱལ་བ་ཅིག་པེ་ག་འོག་གསུམ་བྲིས་ཏེ་འདུག་ད་མན་བེ་ག་ཁོ་རང་ད་མན་ལ་དག་ས་ངས་ཀེར་ཅོས་ཏེ་མ་ནེ་ཨང་རེས་པེན་ཊེགས་པའང་བཙོང་ཟེར་ཁན་ཡོང་ཡོང་བཙོང་ཡང་ཅི་སང་མ་ནོག་ཆོག་ཅེས་ཤིག་མ་ནོག་ག་ལག་ས་ལེ་པ་ང་དང་བེ་པ་དྲུག་ཆ་ཤེ་ནམ་སང་དཀར་གང་ལེ་དགོན་པ་སྐ་ར་ཟེར་པ་ཏེ་བ་ཨ་ཟི་རྒྱལ་བ་འོག་གསུམ་པའི་ད་མན་ཁོང་གང་མེན་ཀྱང་ཏེ་བ་གང་ལེ་ནེ་སྐ་ར་དམ་ཅན་དུང་ཁན་པོ་ང་ཐོབ་སེ་འདུག་ཡ་ལེ། ལ་རྔའི་ཐོག་པོ་སུ་རེ་ཐོབ་ཐང་ཡོད་པིན་ད་དེ་ལ་ལ། ལོ་སར་རེ་ཐོབ་ཐང་། ད་ཁང་ས་འདྲ་པ། ཁྱི་ཆུང་ཐུང་ཐུང་བདེ་འཇགས་མ་ཕུལ་ཕུལ་ལ་ཡོད་པའི་ད་འགྲོ་སོང་། རང་སྤེ་སི་སྟེང་ན་ཡི་ག་ལ་ར་དང་ཐུག་ཁོང་ས་དང་མ་ཐུག་ཁྱི་ཆུང་ལོ་ཨ་ཐུ་ལ་ཡོད་ད། ཁྱི་ཆུང་ལོ་བདེ་འཇགས་མེད་ཀ་ལོ་སར་དང་ནི་ཁང་ས་ཡི་ན་ཅི། དེ་ནི་ཧྲ་བར་ན་ནི་སྐ་ལུ་ལོ་སུ་ཁོང་བཞི་ལྔ་ཅིག་ལྔ་ཆ་དེ་ན། དེ་ནས་དེ་འོན་གྲངས་ས་མ་ནས་ཇ་ག་ཅིག་ག་ཡོང་ཅེས་མེད་མ་ག་ལེ། ཟེར་འདུག་པ་ད་ཤད་འདུག་ང་ཞ་ཨ་བ་འོ་ནས་ཨ་མེ་མེ་འོ་ནས་ཤད་འདུག་ཡ་ལེ། ཡིན་ན་ཟོས་གཙང་དེ་ན་ཅོན་གྲོང་གྲོད་པའི་བོ་ཅོན་ནས་གྲངས་ས་གྲངས་ས་ཀུར་ཀུར་ཁུ་དེ་ཆ་ཅེས་འདུག་ཤམ་དེ་ན་འོ་ལ་སྤི་ཏི་ནས་ཡོང་ཡོང་ཡོང་ནས། དེ་ནས་དེ་ན་ཟོས་ཡོང་ཤ་ཚུགས་ཏེ་དག་ས་བེ་ད་ཟེར་མི་ན་ག་ལེ། བེ་ད་འོ་ཨ་སི་ལི་བེ་ད་མན་ཀྱག་པ་ག་ལེ། བེ་ད་ད་ངའི་སྟིང་ནས་ཞུན། བེས་པ་ཟེར་ཀྱག་ག་ལེ། བེས་ཏེ་ཆ་ཁན་ནི། ཁྲིག་ཁྲིག་ག་ན་ཇ་ག་ཅིག་ག་མ་ནི་འདུག་ག་མེད་ཀྱག་པ་ལེ། ཀྱང་རེ་ན་རེ་བོ་བྱང་ཐང་པ་རེ་བོ་ཀུ་ཏུ་འགྲུལ་ལེ་མི་ནི་ལེ། ཀ་ཀ་སོ་མང་པོ་ཡོད་ཀ་ཀ་ཏེ་ཡོད། དེ་ཅིག་གི་ང་ཞ་ཀ་ནི་མང་ང་ཐོབ་པའི་ཏེ་ཀ་སོང་པ་ཏེ་ཀ་ཡང་ཀུར་ཕུག་སུ་འདུག་སེ་ཏེ་ཀ་ཚུགས་ཏེ་ཏེ་ཀ་ཏེ་ཡང་ལེ་ཙོགས་པ་ཡོངས་པ་ཡང་ཤ་མ་སོང་པ་ཏེ་བ་བེས་པ་འོན་ཡང་ལེབ་འདུག་གེ་ངའི་གོར་ཏེ་ཀ་བེས་པ་ལེབ་ཏེ་ཡོད་ཟེར་ཀྱག་ངེ་ཞ་ཙོགས་པ། ཏེ་བ་བེས་པ་ཟེར་ཏེ་ནོག་ཏེ་ཀ་ནི་བེ་ད་ཟེར་ཏེ་ནོག་མ་སྣང་ད་ཡོང་ན་སྡིག་པ་ཅིག་སྡིག་པ་མ་ལེ་མ་སྣང་ད་ཅི་ང་དང་མི་ཤེས་ཡ་ལེ། ང་དང་མི་ཤེས་ཡ་ལེ། ཉིན་མོ་སུ་ཡོང་ང་པེ་ལེ་དག་སེ་ད། དེ་ནི་ད་མན་བོ་མ་ནེ་བཙོག་པ་ཅོར་པ་ནོ་ནོ་རེ་སྔན་ལ་ཁོ་མི་གུན་ནི་ནང་ཡོན་ཏན་མེད། ཡ་སིལ་ཆེས་མེད། དེ་ནི་ཁོ་རྣམ་རྟོག་ཅིག་སོང་སྟེ་འཇལ་འདུག་པ་ནོ་ནོ་ཀྱེན་ཏེ་ཟ་ནེ་ལེ། ཨོ་ཁོ་ཁྱིམ་རྒྱུད་ག་འདུག་ཁོ་ཨ་ཀ་ཡོང་མ་བཅུག་གེ། དེ་ནས་རྩ་ཟ་རེ་ན་མ་ནེ་ཐ་ལི་བཏང་ཆེ་མེད་ཉེ་རང་ལེ། ང་རང་དུས་པེ་ང་རང་མི་ཚེ་ན་མཐོང་བྱུང་ཉེ་རང་ལེ། ཨོ་ཁོ་བེ་ད་ཁྱེར་ཏེ་པ་སང་རྩ་ཟ་རེ་ན་འདྲ་ཐ་ལི་ཁ་ཅིག་བཏང་ཆེ་ཉེ་རང་ལེ། ད་དག་ས་ཕྲུ་གུན་ཡོན་ཏན་ཅན་སོང་ཉེ་རང་ལེ་སིལ་ཁན་སོང་ལེ། དག་ས་ཡ་ཡིད་བཞིན་ནོར་བུ་སྐུ་མདུན་ནི་མོལ་ཏེ་ནོག་ཡོད་རིགས་ལ་དབྱེ་བ་མ་ཅོ་ཟེར་ཏེ་ལེ། དག་ས་ནོ་ནོ་ལེ་མ་ནེ་དམན་སུ་ན་ལྷབ་ཁན་300་400་ལྷབ་སྟེ་ཡོད་ཉེ་ལེ་གྲོང་པ་ལེ། དག་ས་མ་ནེ་ནོ་ནོ་གུན་གྲོང་པའི་མང་པོའི་རྡུང་བ་ནོག་ནོ་ནོ་ད་ཡུ་མ་ནེ་ཡོན་ཏན་ཅིག་ནོག་པ་ནོ་ནོ་ཤེས་ཁན་ཅིག་ཡ་ལེ་ཡ། དག་ས་མ་ནེ་སྐྱིད་པོ་འདུག་ལེ། ད་ང་ཕྲུ་གུ་ཞིག་ཅི་ཟེར། ངའི་ཨ་བ་མཁས་པ་མ་གྱུར། ངའི་ཡོན་ཏན་གང་མ་རེ་ག་ནས་མིན། ད་ཡིན་ན་ཨ་བ་ཟེར་ན་ཨ་བ་འདུག་ཀ་ཀ་ཟེར་ན་ཀ་ཀ། ཨ་བ་ཐུག་རུ་སྐྱོབ་ལ་མི་ལོ་ཅོང་དང་སྐྱོབ་ལ་མི་ལོ་ཅི་ཨ་བའི་ཀ་ནས་མོལ། ཕི་ཏོ་ཨ་རི་པེ་ཀ་ཏ་རུང་ཏང་དུམ་ཏང་ཏ་རུང་ཏང་ཏོ་ཏང་མ་གོ་ཟེར། དག་ས་གཞུང་ར་མེད་ན་ཏ་རུང་ཏང་དུམ་ཏང་ཏོ་ཤེས་པ་ལེ། དོན་དག་ད་དེ་མ་ནི་ཡུས་མ་ཅོས་ཟེར་མ་ཤེས། ཨ་བེ། ཨ་ཅོ་ཡ་ཁ་ཡུས་ཅོས། ཨ་ཞང་ཚང་བཀྲ་ཤིས་ཚེ་ཁོ་རང་པང་ཏ་རུ་པང་བུ་དང་ང་དེ་ཅོག་དེ་རུ་ཚོ་ངས་དེ་ཡུས་ཅོས་ག་ལེ་གཞུང་རང་ལ་ན་ད་ཏ་རུ་པང་ཏ་རུ་པང་། ངས་ཕི་ཏོ་ཨ་རི་པེ་ན་རུང་ཏང་རུང་ཏང་པོ་མ་ཤེས་ཟེར་གཞུང་རང་ལ་སྤེ་ར་ངས་པར་ཏང་མ་ཏང་ད། གཞུང་འགྲེལ་པོ་ཡང་སྟིང་ནས་ཡང་ཟུག་ཡེ་ཅིག་གི་མགྲོན་ཅིག་ཙོགས་ཤིག་ན་ཅིན་དེ་བོ་སལ་འདུག་ལེ། ཡང་ཨ་ངོས་པོ་ནི་ཡང་ནང་ཆེན་མོ་འདུག་པ་ཅི་ལོ་ལེ་ཐེག་ཆེན་ཅི་ཙོང་ཞིག་ནི་མོལ་འདུག། དེ་ན་སྐུ་དྲག་ཚང་མ་སྐྱོད་འདུག་ལེ། དེ་ནས་འོ་དེ་ཟ་ནས་ནི་དེ་ནི་གཞུང་འགྲེལ་ལ་རྒྱལ་པོ་ཨ་ཟུག་གི་གསོལ་ལྕོག་ཅིག་ཡང་ཐོ་རེ་ཕུལ་འདུག། དེ་ནས་འབོལ་གདན་མཐོན་པོ་སལ་འདུག། ཨ་ཚང་མ་ནི་དེ་ན་སྡེ་པ་ཅོག་ཏེ་ཟན་ཆུང་འགྲིག་མ་ནི་ཡོང་མི་འདུག་དེ་བོ་སལ་འདུག་ལེ། དེ་ནས་དེ་བོ་སལ་ཏེ་ནང་དེ་ཀ་འདུག་འདུག་རྒྱ་མོ་དེ་ཞག་ག་ཕི་ཏོག་ད་པིག་ཅིག་མཇལ་འདུག་ལེ། དེ་མ་ནི་མཇལ་ལ་མི་འདུག་ལེ་རྒྱ་མོ་དེ་ཟ་ནས། ཨེ་དི་ཀ་ན་ཨ་དི་ཀ་རི་དེ་མ་ཟི་ཀ་ལོ་སར་ཐང་ཨ་ཙུག་ནས་རྒྱ་པོ་རྒྱ་མོ་ཙག་དི་ཡང་ན་པར་དི་ཡང་ན་གཟིགས་མོ་གཟིགས་སེ་ཙུག་ནས་ང་དེ་མ་ནས་མི་རྒད་པོ་ཙག་རྒྱ་པོ་རྒྱ་མོ་ཙག་མཇལ་ལ་ཟེར་མ། མ་ན་ང་མ་མཇལ་ང་མཇལ་མ་ན་པར་དེ་ཡང་ན་ཟེར་མ། སོ་དེ་ཅ་ནང་ཟེར་བ་ལོ། ཨ་དེ་ཤག་པ་པི་ཨ་པི་ཆུ་མོ་ནི་མོ་བ། དག་ས་ན་ཉན་ད་ང་ཅ་ན་མཉམ་པོ་འགྲུལ་ལེ། དེ་ཙ་ན་པར་དེ་ཡང་མི་མཇལ་བ། ནས་ཀུ་ལེ་ཨ་རྒྱ་ཚོགས་སུ་ཚང་མ། བུ་ཏེན་བུ་ཏེན་སོག་མེ་ནོག་པ་ཀུན་དེ་ཡ། ཡང་ངོ་དེ་གི་དེ་ཌི་སི་བི་སི་ཡོང་ཟ་ནས་ནི། ཌི་སི་སྤོ་ཁན་ཡོང་འདུག་ཏ་སིལ་སྤོ་ཁན་ཡོང་འདུག་དེ་དེ་དྲག་ཤོས་མ་མ་ནས་ལ་ཞིག་སྐྱོན་ཡོད་ན་སྐྱོབ་ར་སེང་སྟེ་དག་ས་ཁྱེར་འདུག་ནོ་ནོ། བ་ཟར་རེ་བེ་ཀ་དྲག་ཤོས་མ་ཚང་མ་ནི་ཌི་སི་ལེ་བ་ནང་ཨེ་སུ་ཕྱག་ཕུལ་འདུག་ལེ། མེ་མེ་ལེ་ཚང་མ་ཨ་ཀ་ཅི་ག་ཅོ་འདུག་ལེ། དར་བ་རེ་ཁྱེར་ཏོག་རེ་ཀ་སེ་ཀྲང་རིག་འདུག་ལེ་ཌི་སི་ཨེ། རིན་པོ་ཆེ་ཕེབས་ས་ཙོགས། དེ་ནས་སེ་ཀྲང་རིག་སྟེ་མེ་མེ་ལེ་གུན་དགོན་པ་སྐྱོད་ད་ཀྱག། དེ་ནས་ང་ཞ་དྲག་ཤོས་མ་ཚང་མ་ཡང་ཌི་སི་ཨ་བང་ལེ་ཡོད་པིན་པ་ནོ་ནོ། ང་ཕྱག་ཕུལ་ད་ནས་ཟུག་ཡེ་ད་རྒྱལ་པོ་རྒྱལ་མོ་གུན་ལ་ཕུལ་ད་ནས་མ་ནས་ཀུ་ལེ་ཨ་ཟུག་ཅོས་ཏེ་ཟུག་གི་ཟུག་ཅོན་དང་ཕུལ་འདུག་ཡ་ལེ། ཟུག་ཅོན་དང་ཨ་ཚང་མ་ཕུལ་ད་ནས་ཟུག་ཏ་རག་བ་རག་ཟེར་དང་ཕུལ་འདུག་པ་ལེ། ནས་ཟ་ར་བ་རི་དམག་ཡོངས་པིན་ཚུགས་ཡང་ཚེག་རབ་ད་ནི་དུས་ལ་དམག་ཡོངས་ཏེ་ཨ། རྩིག་པའི་ལག་ས་ནས་མ་ན་ཅིག་ཅིག་སྐུམ་སེ་ཨ་ངོ་ལ་ཡོད་པ་མ་ན་དོམ་དོ་ཧེ་ཙབ་ཅིག་ཨ་ངོ་རུབ་ལེ། དེ་ཀ་ན་སྟོབས་བཏང་སེ་དེ་ཁོ་ཤིག་པིན་ཚུགས། ཤིག་པ་ན་དེ་ཡང་ན་གསེར་རི་ཕུང་པ་དངུལ་ལི་ཕུང་པ་བིང་མེན་ལོ། ནི་གང་མ་གསེར་དངུལ་ཡོད་དེ་ནོག་ཟེར་རོབ་གང་མ་ཤིག་ཁན། རྒྱལ་པོ་རྒྱལ་མོ་དང་ཤོར་ཁན། དམག་ཡོང་མ་ན། ཨོ་ད་འབྲོག་རའི་དུས་ལའང་ལུང་བླ་མ་སྐྱོན་མང་པོ་མང་སོ་བ་ཇུ། པེལ་ཝན་ཀུ་སྟི་རྩེས་སྐྱོང་ཁན་གུན་ཟོ་ར་བའི་དུས་ལ་ཡོང་ཁན་ནི་རྩེས་ཟེར་ནོག་ཇུ། ཡ་དེ་ན་ཙོགས་ལ་མེ་སྐོར་གུན་དེ་ནས་འོ་དེ་ཇམ་མུ་ར་ཇའི་དུས་ལ་ཡོང་ཁན་ནི་རྩེས་ཟེར་ནོག་ཇུ། དེ་ནས་ང་ཏང་ལ་དྭགས་སི་ནང་ཁོང་གི་དུས་ལ་དེ་ནས་འོ་དེ་བྲག་ལ་སྐྱེས་པའི་ལྷའི་མེ་ཏོག་ཟེར་ཁན་བོ་ཟོ་ར་བའི་དུས་ལའང་འོ་ཟུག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 ་རིག་སོང་ཁག་ཇུ། དེ་ནས་ཨ་རེ་ཚ་ལེས་ཀྱི་ཐང་སྐམ་པོ་ཟོ་ར་བའི་དུས་སུ་ལུས་ནོག་ཇུ། ཅོ་ཨུ་དུམ་པུ་རི་ཟེར་ཁན་བོ་དེ་ལུས་ནང་འཕྲོ་སོང་ཅེ། བཀྲ་ཤིས་རྒྱལ་ཁབ་ཀ་ཤི་མིར་ལ་མི་བཞུགས། ཕི་ཏོ་ཆུ་ཚོད་6་དང་སྐར་མ་48་པ་སི་ཏ། དག་ས་རྒྱལ་པོ་ནི་དྲག་ཤོས་མང་ཁྱེར་ར་ཙོགས་ལ་ཟོ་ར་རེ་དུས་ལ་ཨ་མ་བི་བི་དག་ས་ནག་པོ་རིགས་ངུ་ནི་ཨ་མ་བོ་ཡིན་ཀག་ཇུ། ཨ་མ་མ་གླུ་དང་མཁས་པ་ནང་རྩེས་དང་མཁས་པ་ཡོད་པ་སང་ན་འོ་དེ་ངུ་ནི་ཨ་མ་བི་བི་བསམ་པ་གཏོང་ཟེར་ཁན་ཟིག་གླུ་ངུན་འོ་དེ་ན་བཏང་ཀག་ཇུ། དེ་ནས་ཉེ་རང་ལེ་ཡང་ཁ་ཆུལ་ལ་གཤེགས་པའི་བར་ལ་ང་ཁ་རུལ་ཟམ་པ་སྲུང་ཟེར་ཁན་ཉེ་རང་ལེ། ཡ་ལེ་ཉེ་རང་ལེ་དཀར་གྱི་ལི་ཡུལ་པའི་གུ་ལབ་པོ་སྟོར་རེད། ཧོ་སོ་རེ་མེ་ཏོག་ག་གུ་ལབ་ཟེར་རེད། ཨ་སི་ལི་གུ་ལབ་པོ་ལ་དྭགས་ལ་ཡོད་ཚུགས་ཟེར་ཁན་ངུན་ཉེ་རང་ལེ། དེ་ནས་འོ་དེ་ཙོགས་ལ་ག་ཟལ་ཚང་མ་མ་ནི་སྟིང་ནང་སྐག་ཇུ། དེ་ནས་སི་པ་ར་ཛག་ཟེར་ཁན་བོ་དག་ས་ང་ཏང་ཨབ་དུལ་ཧ་ཀིམ་ཞུ་ཁན་ཡོད་པིན་ཇུ། ཁོང་ངི་ཨ་བ་ལེ་ནོག་ཇུ། ཡང་ཕི་ལོག་ཕི་ལོག་ན་ཁྱེད་དེ་དམག་ཡོང་སྟེ་ནི་ཁྱེད་ལ་ཡང་སྟེ་ལ། དེ་ནས་དེ་ཅི་ཤེས་ལེ་དཀར་རྒྱ་པ་རིག་མ་ནས་ཟུག་གི་སི་པ་འཇིགས་པོ་རིག་ཡིན་ནོག་ཟེར་འདུག་པ་ལེ། འོ་ཙུག་གི་ཡོད་ས་ནི་ཡང་སྟེ་ལེ། དེ་བོ་ཨི་རེ་ཅ་ར་སེ་བག་ཟེར་ར་པ་དག་ས་ཅི་ག་དེ་ཨ་ཞང་ཚང་མའི་ཕ་ཏིང་ཙོང་མེད་འདུག་པ་ལེ། དེ་ནས་ཡང་མ་དེ་ནས་མེ་འབར་བིན་ཡ་ལེ། དེ་ནས་འོ་ཟུག་གི་བུ་མོ་མང་པོ་བིན་ཡ་ལེ། དེ་ནས་དྲག་ཤོས་མ་མ་ནས་དེ་ནས་ཨ་བ་ཚེ་རིང་རིན་ཆེན་ནུ་སྐྱོད་དེ་ནས་ཡ་རེ་ཁྱོད་ཅག་རང་སུ་ཡོང་ནང་མ་ནས་འོ་ཟུག་གི་རྩེ་ལ་མ་ནས་མ་ཆ་གྲོང་པའི་ཨ་མ་ཚང་མ་མ་ནས་ཟེར་རག་པ། དེ་ནས་འོ་དེ་ལ་དྭགས་ཨ་བི་བཀྲ་ཤིས་ཟེར་རག། ང་ཞ་མ་ཆ་ན་མ་ནས་ཧོར་ཏེ་ཀ་ཅོབ་ར་བྱུང་སྟེ་དག་ས་དག་ས་ཕིངས་ཏེ་ཁྱེད་འདུག་ལེ་ཟེར་རག་པ། དེ་ནས་རྫ་དང་ནང་འགྲིག་མོལ་ལ་རག་ཨ་བ་ཚེ་རིང་རིན་ཆེན་ནས་ལེ། མ་ནི་མ་ཆ་ཞིག་མོལ་ལ་རག། དེ་ནས་འོ་མ་སོང་ལེ། ང་དྲག་ཤོས་མ་བམ་སོང་ལེ། ཀ་ས་ལེ། དེ་ནས་འོ་དེ་ཨིན་དི་ར་གན་དྷི་གུན་ལེབ་ཟ་ནས་ལེ། ཤེག་ཨབ་དུ་ལ་ཨིན་དི་ར་གན་དྷི་པན་ཌིཏ་ནེ་རུ་གུན་ལེ་སྐྱོད། ཨིན་དི་ར་གན་དྷི་མ་ཆུང་རྗེ་འདུག་ལེ། དེ་ནས་མེ་འབར་སྐལ་ལེ། དེ་ཀ་ནས་བུ་མོའི་མེ་འབར་སྐལ་པ། དེ་ནས་མཁར་དཔོན་ཡ་མ་སྒྲོལ་མ་སྐལ། དེ་ནས་འོ་ཟུག་གི་དེ་ལ་མ་དགོན་པ་ཞིག་ར་གི་མ་ཆུང་ཆུ་རུ་དགོན་པ་ཧང་ལེ་ནས་སྐ་ར་ཚག་པ་མེ་འབར་རེ་རེ་བོས་ཏེ་སྐལ་པ་ལེ། ད་བུ་མོའི་མེ་འབར་གུན་ནས་ལ་སྤོ་ཡང་བུ་མོ་ཚང་མ་ཡང་ངན་ཅན་ཁ་མན་ཅི་དང་ཡོང་ན་ཤག་ཙོག་ཏེ་ཟུག་ཅོ་ན་བུ་མོ་ནི་ཅོས་པ་ལེ། དེ་ནས་ཁྲལ་བེ་ཀར་བུ་བུ་དེ་ནང་ནོ་དེ་མ་ནི་བེ་ཀར་ལ་མ་ནི་ཧྲན་ཏེ་ད་སི་ལ་ཆུ་སྐྱ་ཆ་བོ་འདུག་ལེ། འོ་ཙི་ཁྲལ་བེ་ཀར་ནི་མ་ཀ་སྤོང་འདུག་ལེ། རྒྱལ་པོ་ཕེབས་ཤེས་དང་བམ་སོང་པ་རྒྱལ་པོ་ཡང་ཅི་ག་ཚང་མ་བུད་སོང་ཀྱག་ལེ། ད་ང་ཏང་ལ་དྭགས་སི་ནང་རྩེ་སི་ནང་སྣ་གསུམ་འཛོམས་ཏེ་འདུག་ག་ཇུ། ཞང་ཞུང་ཡང་ན་དཀར་ཇ་ཕྱོགས་ན་མོན་ཕྱོགས་ན་ཉེ་རང་མོན་ཡུལ་ཕྱོགས་ན་ཤོན་གྲོལ་བོ་ཚང་མ་ཡོངས་ཏོག་ཇུ། ཡ་ལེ་བོད་ཕྱོགས་ན་ཞབས་རོ་ཚང་མ་ཡོངས་ཏོག་ཇུ། དེ་ནས་ཨི་ཤམ་ཕྱོགས་ན་གཞུང་ལུགས་ཚང་མ།